ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་ཉི་མའི་ཆུ་ཚོད་2་དང་ཕེད་དེ་གནས་ཚུལ་ཀུན་དང་པོ་ང་པད་མ་རོན། ལེ་ནང་ང་ལ་དྭགས་སི་ནང་ང་སྐད་ཡིག་ཡར་རྒྱས་སི་བརྗོད་གཞི་ཀ་དེ་རིང་ནེ་ཕར་ལ་ཞག་གཉིས་སི་མཁས་དབང་གུན་ནི་ཕར་ལ་བགྲོ་གླེང་ཞིག་གྲ་སྒྲིག་མཛད་ཅེས་འགོ་འཛུགས་མཛད་དེ་ནོག། མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ཤེས་རིག་གི་འཛིན་སྐྱོང་བསྟན་འཛིན་ཆོས་འཕེལ་གུན་ཡང་དེ་རིང་འགོ་འཛུགས་ཀྱི་མཛད་སྒོའི་ནང་ང་ཐུགས་ས་མཛད་དེ་ཅིག་ཨིན་ནོག། ཞག་གཉིས་སི་བགྲོ་གླེང་ལ་དྭགས་བཟོ་ཤེས་རིག་དང་སྐད་ཡིག་ལས་ཁུངས་སི་ཕྱོགས་ནེ་གྲ་སྒྲིག་མཛད་དེ་ནོག། དྲན་པ་ཙམ་གྱིས་འདོད་དགུའི་མཆོག་སྦྱིན་མ། ནོར་རྒྱུན་ཚེ་སྔོན་བསོད་ནམས་བསགས་པའི་དལ་འབྱོར་མི་ལུས་ཐོབ་སྟེ། འཇིག་རྟེན་ལས་ལ་བརྩོན་ན་ཚེ་འདིར་བདེ་བ་ཐོབ་ཀྱང་། ནམ་བདེ་སྐྱིད་འདོད་ན་སྐྱེ་བའི་སྨོན་ལམ་ཐོབ་ཅིག་གསུངས་པ་བཞིན་སྙིང་ཐག་པ་ནས་སྨོན་ལམ་བཏབ་ན་འགྲུབ་རྒྱུ་ཡོད་པ་མངོན་སུམ་དུ་མངོན། དེ་ཡང་རྗེ་འདི་ཉིད་བོད་ལ་ཆོས་བརྒྱུད་དང་ནག་སྐོར་གྱི་སྟོང་ལ་གསན། སྤྱི་འཐུས་སྤང་ལ་སྐྱེས་ཏེ་ཨི་ཅོག་པདྨ་གཞོན་ནུ་ཟེར། གེ་སར་གཟི་འབྲུ་བཞག་པ་སྐུ། གྲུབ་ཆེན་ངག་དབང་ཚེ་རིང་ཟེར་ཏེ་བརྗོད་གཞི་སོགས་པའི་ནང་ལ་ཇག་པ་རྡོ་རྗེ་སྐོར་ལ་ཅི་ཟེར་ན་ཁོང་ངི་བླ་མ་ཇག་པ་རྡོ་རྗེ་དེ་ནི་ཁོང་དགེ་ཕྲུག་ཅིག་ཡིན་པ་སང་དེ་སྐོར་ལ་མང་པོ་ཞུ་ཆ་མེད། ཀར་གིལ་ལི་ཁམས་སའི་ལས་ཁུངས་སི་ནང་ང་NHM་མི་ནར་སིང་དང་ལེབ་ཨ་སིས་ཊེན་ཊི་གོ་གནས་སི་ཕི་ཡ་ཁྲི་སུལ་ཏཱན་ཅོ་སི་པོར་ཊི་སི་ཊེ་ཌི་ཡམ་མི་ཀ་འབྲི་རྒྱུགས་སལ་དུས་རྫོང་དཔོན་སན་ཏོཤ་སུག་དེ་བའི་གཟིགས་རྟོག་ལེན་མཛད་དེ་ནོག། པ་ན་མི་གི་སྤྱི་འཐུས་ཚེ་རིང་བསམ་གྲུབ་པའི་འགོ་པ་ཨོ་རྒྱན་ཆོས་གྲགས་གྲོང་སྡེ་དེ་པན་ཆ་བཀྲ་ཤིས་རྣམ་རྒྱལ་དང་འགོ་པ་ཟུར་པ་བསོད་ནམས་དབང་རྒྱལ་གུན་ནི་ཐུགས་བདེ་ཞིག་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་དང་འཛིན་སྐྱོང་གུན་དང་མཉམ་པོ་ཐུག་ག་མཛད་དེ་ཁྱིམ་མི་ཧལ་ཀེ་འདོད་དོན་སྣ་ཚོགས་ཤིག་གི་སྐོར་ལ་ཞུ་བ་མཛད་དེ་འི་འདོད་དོན་གུན་མགྱོགས་པ་སྒྲུབ་བཅུག་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཁོང་གུན་ནི་བྱུ་རུ་རྩེ་ས་ཀྱད་གུན་ཁྱིམ་མི་ས་གནས་སི་མི་མང་གུན་ལ་སྐོར་གཡེང་སི་ལས་ཁག་གི་ནང་ང་བགོས་ཏེ་སལ་ཅེས། གྷི་རིཕ་སི་ནང་ང་ས་གནས་སི་གླ་པ་གུན་བཀོལ་ཅེས་དང་ལོ་ཚད་60་ཚུགས་པ་ཅོ་ཅེས། ཧེ་ན་ཅི་ཆུའི་གློག་གི་འཆར་གཞི་མགྱོགས་པ་སྒྲུབ་བཅུག་ཅེས། ALC་ལག་ཁྱེར་བཏང་ཅེས། ཁྱིམ་མི་ཧལ་ཀེ་ནང་ང་ཨལ་ཊྲ་སི་མོལ་བེང་ཀ་ཞིག་ཕེ་ཅེས་དང་ཀུ་བེ་རི་ཟམ་པ་ནེ་མགོན་པོ་ཚུགས་པའི་རྒྱ་ལམ་མི་ཀ་དར་ཀོལ་བཏིང་ཅེས་ཐད་དེ་འདོད་དོན་སྣ་ཚོགས་ཤིག་བོར་ར་མཛད་དེ་ནོག། ལ་དྭགས་སི་ནང་ང་མདང་ཀོ་ཝིཌ་19་ནི་ནད་པ་ཅི་ཅིག་ག་ངོ་རྟགས་མ་ཆ་ཡིན་ནོག། དག་སའི་རིང་ལ་ལ་དྭགས་སི་ནང་ང་ཀོ་ཝིཌ་19་ནི་ནད་པ་གསུམ་མ་གཏོགས་མེད་པ་ནོག། ཡང་འི་ནད་པ་གུན་ལེ་རྫོང་ནེ་ནོག། དེ་ནང་ནེ་ནད་པ་ཅིག་ག་ལེ་རྫོང་ངི་ཀོ་ཝིཌ་སྨན་ཁང་ངི་ནང་ང་སྨན་དཔྱད་འགྲུལ་ལེན་ཅིག་བཏང་ནོག། ཀར་གིལ་ལི་སྡེ་དཔོན་ཕེ་རོዝ་ཨཧ་མད་ཁཱན་ནི་ལེ་ནང་ང་སྲིད་སྐྱོང་གཞོན་པ་ཨར་ཀེ་མ་ཐུར་ལབ་སྟོན་པ་ཨུ་མང་ན་རུ་ལ་དང་གསར་བཞེངས་སི་དྲུང་ཡིག་གུན་དང་མཉམ་པོ་ཐུག་ག་མཛད་དེ་ནོག། སྡེ་དཔོན་ནི་སྲིད་སྐྱོང་གཞོན་པ་དུད་འགྲོ་དང་ལྕང་མ་སྐྱོབ་ཅེས་དང་མི་མང་ལ་འཐུང་ཆུའི་ཞབས་ཏོག་སལ་ཅེས་ལ་ཕན་སི་ཐེབས་པ་སལ་ཅེས་ལ་ཞུ་བ་ཕུལ་ཏེ་ནོག། ཨིན་ན་དུས་ལ་སྡེ་དཔོན་ནི་ཀར་གིལ་རྫོང་ངི་ནང་ང་གསར་བཞེངས་ཡར་རྒྱས་སི་ལས་འགྲུལ་ལེན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ཀར་གིལ་རྫོང་ངི་ཀེ་པེགས་བ་ཇེཊ་195་འགྲོ་སོང་ཁྲངས་པོ་དང་མཉམ་པོ་མཛད་མཁན་ནི་སྐོར་ལ་སྲིད་སྐྱོང་གཞོན་པ་ཤད་ད་མཛད་དེ་ནོག། ལ་དྭགས་གྲིན་ཧའུས་པྲོ་ཇེཀ་ཊ་སྲིད་བློན་ནི་གསོལ་རས་ཐོབ་ཅེས་པོ་སྡེ་དཔོན་བཀྲ་ཤིས་རྒྱལ་མཚན་གཙོས་པའི་འཛིན་སྐྱོང་གུན་ནི་དབུས་གཞུང་མངའ་སྡེའི་སོ་ནམ་ལས་ཁུངས་དང་བི་ཧར་རི་ཚན་རིག་པ་གུན་ལ་བཀྲ་ཤིས་བདེ་ལེགས་ཞུ་ཅེས་སི་མཛད་སྒོ་ཞིག་ཀའུན་སིལ་སེ་ཀྲེ་ཊི་རི་ཡེཊ་ཀ་གྲ་སྒྲིག་མཛད་དེ་ནོག། མཛད་སྒོའི་ནང་ང་སོ་ནམ་ལས་ཁུངས་སི་དྲུང་ཡིག་ར་བིན་དར་ཀུ་མར། སོ་ནམ་ལས་ཁུངས་སི་འབྲེལ་ཡོད་དཔོན་པོ་གུན་བི་ཧར་རི་ངེས་སྟོན་པ་ཌོག་ཊར་ཨོ་པི་ཅོ་ར་སི་ཡའི་དབུ་བཞུགས་སི་ནང་ང་ཚན་རིག་པ་གུན་ཐུགས་ས་མཛད་དེ་ནོག། འི་དུས་པ་ཚེ་རིང་དབང་ཕྱུག་དང་འཛིན་སྐྱོང་རྒྱས་གུན་ནང་ཐུགས་ས་མཛད་དེ་ནོག། ཀར་གིལ་ལི་གསར་སྤེལ་པ་གུན་དང་Media in Entertainment Skill Council ལི་བར་ལ་ཝར་ཅུ་ཨལ་ཚོགས་པ་ཞིག་འབོད་ད་མཛད་དེ་ནོག། ཚོགས་པའི་ནང་ང་ཀར་གིལ་ལི་གསར་སྤེལ་པ་གུན་ལ་སྦྱོང་བརྡར་རི་དགོས་འདོམས་དང་གློག་བརྙན་ནི་སྐོར་རི་ཐུགས་སེ་ནང་ང་